ສະບາຍດີເດີ ສະບາຍດີຈ້າພີ່ນ້ອງ ສະຫວັດດີສູ່ຄູ່ສູ່ຄົນເດີ ເຂົ້າມາທັກທາຍຕອນເຢັນເດີຈ້າພີ່ນ້ອງຈ້າ ກັບບັນຍາກາດດີໆເນາະ ຄອງໄຊໄກ່ຂອງເຮົາ ຫຍ້າຂຽວງາມແບບຂຽວເບິດລະພີ່ນ້ອງ ຂຽວທົ່ວເບິດລະຈ້າ ແຕ່ວ່າຝົນນີ້ບໍ່ຕົກ ໂອ້ຍ ບໍ່ຕົກດົນເລີຍ ຈົນແຫ້ງແກ່ນເບິດພີ່ນ້ອງ ແຕ່ວ່າຄອງໄຊໄກ່ເຮົາກໍຍັງຂຽວ ແຕ່ເຮົາກໍລໍຄອຍຖ້າໃຫ້ດອກກະຈຽວມັນອອກ ກໍບໍ່ຮູ້ວ່າມັນຊິອອກຫຼືບໍ່ ມັນກໍຕ້ອງອອກແຫຼະເນາະ ເພາະດອກກະຈຽວເພິ່ນຊິມີລະດູຂອງເພິ່ນເດ້ພີ່ນ້ອງ ເພິ່ນວ່າ ແຕ່ຊ່ວງນີ້ເປັນໜ້າຝົນມັນກໍຊິອອກແຫຼະເນາະ ບໍ່ແມ່ນໜ້າໜາວ. ອັນນີ້ຄືບັນຍາກາດຄອງໄຊໄກ່ຍາມມື້ແລງເດີຈ້າ ພີ່ນ້ອງຈ້າ ພາພີ່ນ້ອງມາຊົມວິວ ຄວາມສວຍງາມຫຼັງຈາກຫຍ້າເຮົາຂຽວແບບ ນັ່ງຫຼິ້ນໄດ້ ນອນຫຼິ້ນໄດ້ພີ່ນ້ອງ ວ່າຫຍ້ານ້ອຍໆມັນຊິນຸ້ມເນາະ ຂ້ອຍກໍອອກມານັ່ງຫຼິ້ນຢູ່ມຸມນັ້ນຊິວໆຈ້າ ຊິວໆ ຄົນດຽວພີ່ນ້ອງ ເບົາໆ ກັບຄອງໄຊໄກ່ຂອງເຮົາ ບັນຍາກາດ ຊິພາພີ່ນ້ອງເບິ່ງຫຍ້າຂຽວໆເນາະ ບໍ່ໄດ້ຖ່າຍແຕ່ດົນແລ້ວ ບໍ່ໄດ້ຖ່າຍຄອງໄຊໄກ່ໃຫ້ດູແຕ່ດົນ ຫຍ້າມັນຂຽວຄັກເລີຍພີ່ນ້ອງ ເມື່ອຄວາມລັກ ນີ້ ຄວາມຂຽວຂອງຫຍ້າ ປ້າ ຕິດແຕ່ຫຍ້ານວນນ້ອຍພີ່ນ້ອງ ມັນຊິນຸ້ມ ມັນຊິນຸ້ມໆ ມັນກະຊິນັ່ງໄດ້ ປະຕີນຍ່າງ ນັ່ງນອນຫຼິ້ນໄດ້ຈ້າ ສະບາຍໆຈ້າ ເດ້ຈ້າ ຂຽວໆ ເຫຼືອແຕ່ໃນຂອບມັນຈ້ານີ້ພີ່ນ້ອງ ແຕ່ວ່າມັນກະທົ່ວເບິດ ຍ້ອນຝົນບໍ່ຕົກຮຳ ຊັ້ນດອກ ຝົນຕົກຮຳມັນແຮ່ງຊິຂຽວກວ່ານີ້ ອັນນີ້ເພິ່ນວ່າອາໄສຫົດນ້ຳເອົາ ແດດ ອັນນີ້ກະມຶງ ເລີ່ມຂຽວ ກະບໍ່ໄດ້ຫົດດຸ ແຕ່ກ່ອນຫົດເຊົ້າຫົດແລງ ອັນນີ້ມັນເລີ່ມຂຽວແລ້ວພີ່ນ້ອງ ຄອງໄຊໄກ່ ບັນຍາກາດດີໆ ພາພີ່ນ້ອງເຂົ້າມາທັກທາຍຊົມຄອງໄຊໄກ່ແລ້ວນະຄະ ກັບ ບົວເຮົາກໍເລີ່ມອອກແລ້ວພີ່ນ້ອງ ຖ້າໃຫ້ຝົນແຮງ ຖ້າໃຫ້ນ້ຳໂຊລາເຊວແຮງ ຕອນນີ້ນ້ຳກໍຍັງຢາກອຶດຢູ່ເດ້ ນີ້ສວຍບໍ່ ບັນຍາກາດ ຜັກຕົບຊະວາ ຜັກຕົບຊະວານີ້ກໍເລີ່ມງາມ ຕົ້ນໝາກພ້າວຕົ້ນຫຍັງກໍເລີ່ມຕິດແລ້ວພີ່ນ້ອງ ພ້າວເລີ່ມເດຂຶ້ນແລ້ວ ຕິດແລ້ວ ຕົ້ນໝາກ ອີຫຍັງ ມັນໃນຄວາມຂຽວນະ ຂຽວງາມຂະໜາດ ຈະພາໄປດູຕົ້ນບົວ ພາມາດູບົວນະຈ້າ ບົວກໍເລີ່ມຕິດແລ້ວ ມັນແດດພີ່ນ້ອງ ແດດຄືເດືອນ 4 ເດືອນ 5 ນີ້ ຕົ້ນໝອກຕົ້ນໄມ້ນະໄໝ້ເບິດ ນີ້ ຕົ້ນໄມ້ ໃບມັນໄໝ້ ຕົ້ນໝາກກ້ວຍກໍຍັງອອກໜໍ່ບໍ່ໄດ້ ໃບມັນໄໝ້ ມັນແບບ ມັນແດດໂພດ ນີ້ພາພີ່ນ້ອງມາຊົມ ນີ້ບົວຂ້ອຍກຳລັງງາມ ຄັນປາຊິບໍ່ກິນເດ້ ປາຕະພຽນທອງ ນີ້ບ່ອນຂ້ອຍນັ່ງຫຼິ້ນກໍຄືຢູ່ກາງແຫຼະຈ້າ ບໍ່ໄດ້ເອົາໂຕະເອົາຕັ່ງມາດອກ ນັ່ງກັບພື້ນເລີຍ ເພາະວ່າຫຍ້າມັນນິ້ມພີ່ນ້ອງ ຫຍ້ານິ້ມໆ ບັນຍາກາດດີໆຈ້າ. ນີ້ແຫຼະ ຂ້າຖ່າຍໃຫ້ພີ່ນ້ອງຊົມຍາມມື້ແລງ ບັນຍາກາດຄອງໄຊໄກ່ບ້ານເຮົາ ນັ່ງພັກຜ່ອນພີ່ນ້ອງ ນັ່ງຊິວໆ. ດູຫຼາຍໆມຸມເນາະ ມຸມໄຫນຈະສວຍ ໂອ້ຍ ນິ້ມຫຍ້າເດ້ພີ່ນ້ອງ ນິ້ມແທ້ໆ. ເມື່ອຄວາມລັກມັນພັງ ເບິ່ງຝັ່ງ ອັນນີ້ເປັນຝັ່ງຫົວເລກ 9 ເນາະ ດຽວຊິພາໄປເຈາະຕົ້ນ ບ່ອນໄອ້ຕົ້ນໄມ້ອອກ ກໍຕົ້ນໄມ້ມັນເລີ່ມອອກ ທີ່ຂ້ອຍຕອນພີ່ນ້ອງເອີຍ ສຳເລັດໄປແຕ່ລະຢ່າງເລີຍ. ນີ້ບັນຍາກາດຍາມມື້ແລງ ຂ້ອຍຕອນຕົ້ນໝາກກະທັນນັ້ນເດ້ ມັນກໍເລີ່ມຕິດ. ນີ້ຂ້ອຍຕອນຕົ້ນໝາກກະທັນມັນເລີ່ມຕິດແລ້ວພີ່ນ້ອງ ຍອດງາມອີ່ຫຼີນີ້ ອອກແບບ ອອກງ່າສູ່ຂອບພ້ອມນີ້ ມັນຊິເປັນພຸ່ມງາມແບບນີ້ ມັນຕິດສ່ຳນີ້ແລ້ວ ເຮົາຕ້ອງເອົາອັນນີ້ອອກ ເພາະວ່າເອົາຖົງຢາງອອກບໍ່ ຫຼືປະໄວ້ກ່ອນເນາະ ໃຫ້ມັນໃຫຍ່ກ່ອນ. ສ່ວນຊິຕັດ ເຮົາຊິໄປຕັດຕົ້ນນີ້ ມັນກໍເລີ່ມແຕກນີ້ ແຕກແລ້ວມັນຍັງຄາຖົງຢາງນິດໜ້ອຍ ກໍຊິຕັດອອກ ກຳລັງງາມ. ຄອງໄຊໄກ່ ຄ່ຳມາກັບບັນຍາກາດວີໆ ພີ່ນ້ອງ. ເດີ ພາພີ່ນ້ອງຊົມບັນຍາກາດລອບບ້ານລອບສວນຂອງໄຊໄກ່ເຮົາ ທຳສອກທຳສວນ ນັ່ງຫຼິ້ນພີ່ນ້ອງ. ເມື່ອຄວາມຮັກມັນພັງ ນີ້ ຄັນເຮົາປ່ຽນນ້ຳເປັນນ້ຳໃສນີ້ຍັງຊິຄັກ. ພາພີ່ນ້ອງຟັງສຽງທຳມະຊາດຍາມແລງ. ເລີ່ມມືດແລ້ວ ພາພີ່ນ້ອງຟັງສຽງທຳມະຊາດຍາມແລງພີ່ນ້ອງ. ນັ່ງຫຼິ້ນຢູ່ຄອງໄຊໄກ່ເຮົານີ້ແຫຼະ ຊິວໆຈ້າ. ມາເດີ ມາເດີ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງ. ພາເຮົາມາເບິ່ງບັນຍາກາດຂອງໄຊໄກ່ຍາມມື້ແລງມັນເປັນແນວໃດພີ່ນ້ອງ. ແລ້ວຈັ່ງຫາໄຟມາໄຕ້ ຕັ້ງຈຶກໆ ເປັນໄຟສະໜາມໂຊລາ ກໍຊິງາມ. ແລ້ວກໍມີສະພານເດີນອອກມາ. ຝາກບັນຍາກາດໄວ້ສ່ຳນີ້ເດີ. ຂອບຄຸນທຸກໆຄົນນະຈ້າ. ບາຍບາຍຈ້າ. ສຽງແມງໄມ້ ຕົ້ນໄມ້ກໍຂຽວງາມ ຂະໜາດຝົນບໍ່ຮຳເດ້ນີ້. ຄັນຝົນຕົກແຮ່ງຊິຄັກ ເພາະຝົນມັນຖິ້ມຊ່ວງເດ້. ຫຍ້າອັນນີ້ຕັ້ງນິ້ມດີເດ້ພີ່ນ້ອງເອີຍເນາະ. ແບບວ່ານັ່ງຫຼິ້ນແບບສະບາຍໆໄປເລີຍອະ. ເລີດໆ. ມາເດີຈ້າ ມານັ່ງຫຼິ້ນຊິວໆນຳກັນ ບັນຍາກາດນີ້ພີ່ນ້ອງ. ບາຍຈ້າ ຊິວໆນຳກັນເດີຈ້າ. ມື້ໜຶ່ງວ່າຊິຕອນຕົ້ນໄມ້ເປັນ ຕອນຕົ້ນໝາກທັນກໍຈະຕິດ ຈົນຍອດໃຫຍ່ອອກມາເລີຍ. ເພາະວ່າຖ້າທານເປັນຕົ້ນໝາກກະທັນເດືອມັນຊິແຂງແຮງເນາະພີ່ນ້ອງເນາະ. ບາຍບາຍ.